ܒܣܝܡܐ ܪܒܐ ܡܠܦܢܐ ܝܩܝܪܐ ܩܐ ܕܐܗܐ ܡܕܥܢܘܬܐ ܥܠ ܪܗܛܐ ܕܩܪܝܢܐ. ܘܗܕܝܐ ܐܝܬܠܝ ܒܘܩܪܐ ܝܢ ܒܛܠܒܢ ܡܢܘܟܘܢ، ܡܢ ܡܝܩܪܘܬܘܟܘܢ، ܕܝܗܒܝܬܘܢ ܠܢ ܡܕܥܢܘܬܐ ܒܘܬ ܚܝ̈ܐ ܣܦܪ̈ܝܐ. ܗܠܒܬ ܡܘܕܟܪܘܟܘܢ ܩܕ ܩܪܐ ܠܘܟܘܢ ܬܡܐ ܘܡܬܡܡ ܠܘܟܘܢ PhD ܬܡܐ، ܐܝܢܐ ܣܢܝܩܐ ܝܘܚ ܠܡܢܗܪܬܐ ܒܘܫ ܪܘܝܚܬܐ ܒܘܬ ܕܐܗܐ ܥܒܕܘܟܘܢ، ܣܒܒ ܐܚܢܢ ܒܥܝܚ ܦܪܡܚ ܡܘܕܝ ܝܠܗ ܐܗܐ ܝܘܠܦܢܐ ܘܕܐܟܝ ܐܗܐ ܝܘܠܦܢܐ ܦܐܫ ܡܘܦܠܚܐ. ܪܒܐ ܕܘܙ ܝܘܬ. ܐܢܐ ܫܒܘܩ ܡܢ ܩܪܝܢܝ ܝܘܠܦܢܐ، ܐܝܬ ܗܘܐ ܠܝ ܡܢ ܣܘܪܘܬܐ ܒܘܣܡܐ ܒܟܬܒܬܐ. ܬܟܪܢ ܗܘ ܡܠܘܐܐ ܩܕܡܝܐ ܕܝܘܢ ܦܪܝܣܗ ܝܗܘܐ 1958. 58. ܗܠ ܫܢܬܐ ܕ1971 ܕܝܘܢ ܒܪܫܚܐ ܠEngland. ܐܝܬ ܡܓܕ ܠܝܬ ܗܘܐ ܫܒܬܐ ܐܢܐ ܚܕ ܡܢܕܝ ܠܐ ܟܬܒܢ ܗܘܐ ܒܥܪܒܝ. ܝܥܢܝ ܗܘ ܓܘ ܥܝܪܩ. ܦܘܠܚܢܘܟܘܢ ܩܕܡܝܐ ܘܟܠ ܥܕܢܐ ܒܠܫܢܐ ܥܪܒܝܐ. ܒܠܫܢܐ ܥܪܒܝܐ. ܚܕ ܚܕ ܓܗ̈ܐ ܐܝܬ ܗܘܐ Baghdad Observer ܟܐ ܟܬܒܢ ܗܘܐ ܒEnglish. ܘܐܢܐ ܟܬܒܝ̈ܬܘܟܘܢ ܒܘܬ ܡܘܕܝ ܝܗܘܐ، ܡܘܕܝ ܝܗܘܐ؟ ܝܗܘܐ ܣܦܪܝܘܬܐ ܟܠܢܝܬܐ، ܚܕ ܚܕ ܓܗ̈ܐ ܐܬܝ ܗܘܐ ܣܘܕܝ ܟܬܒܢ ܗܘܐ ܥܠ music، ܝܢ ܥܠ ܠܫܢܐ. ܐܝܬ ܡܓܕ ܐܝܬ ܗܘܐ ܚܕܟܡܐ ܡܢܕܝܢ̈ܐ ܒܘܬ ܠܫܢܐ، ܒܘܬ ܩܠܐ ܦܪܝܫܐܝܬ ܟܬܝܒܢ ܗܘܐ. ܡܨܐ ܠܝ ܡܛܢ ܥܠ professors ܓܘܪ̈ܐ ܓܘ ܥܝܪܩ، ܒܘܫ ܓܘܪ̈ܐ. ܛܘܦܣܐ ܐܝܬ ܗܘܐ ܡܨܛܦܐ، دكتور مصطفى جواد. ܝܗܘܐ ܗܘ ܐܢܫܐ ܒܘܫ ܝܠܝܦܐ ܥܠ ܠܫܢܐ ܕܥܪܒܝ. ܟܐ ܩܪܝ ܗܘܐ ܚܕܟܡܐ ܡܠܘܐ̈ܐ ܕܝܢ ܗܘܐ ܟܬܝܒܐ ܐܢܐ، ܘܐܡܪܐ ܝܠܗ ܩܕ ܐܢܝ ܡܠܘܐ̈ܐ ܝܢܐ ܚܕܬ̈ܐ ܘܝܢܐ ܪܒܐ ܒܣܝܡ̈ܐ. ܗܪ ܫܘܬܐܣ ܠܝ ܚܒܪܘܬܐ ܡܢܕܪܫ ܡܢ ܡܕܒܪܢܐ ܕܣܗܡܐ ܕܠܫܢܐ ܥܪܒܝܐ ܓܘ Baghdad University، دكتور إبراهيم سامرائي. ܐܢܐ ܝܥܢܝ ܗܠܐ ܙܥܘܪܐ ܝܘܢ ܒܫܢ̈ܐ. ܝܠܗ ܒܣܝܡܬܐ ܝܠܗ ܝܣܘܪܝ ܡܢ دكتور إبراهيم سامرائي، ܩܕ ܐܢܐ ܒܪܫܚܢ England ܒܕܝܪܢ ܒܫܩܝܠܐ PhD ܒܨܠܝܐ ܓܘ Paris ܩܐ ܐܘܪܚܢ ܠܒܓܕܕ، ܬܦܩܢ ܠܗ ܒدكتور إبراهيم سامرائي. ܫܘܪܐ ܠܗ ܒܩܘܪܐ ܡܘܕܝ ܝܘܬ ܥܒܝܕܐ، ܡܘܕܝ ܝܘܬ ܥܒܝܕܐ، ܐܡܝܪܗ ܗܕܝܐ ܐܢܬ ܦܝܫ ܠܘܟ ܥܠܝܐ، ܐܢܐ ܦܝܫ ܠܝ ܝܠܝܦܐ ܡܢܘܟ. ܚܕ ܐܘܪܚܐ ܒܣܝܡܬܐ، ܐܝܬ ܐܢܫ̈ܐ ܝܠܝܦܐ ܗܡܙܡܝ ܡܘܕܠܐ. ܐܡܝܪܝ ܩܬܗ ܠܐ، ܐܢܬ ܗܪ ܗܘ ܓܘܪܐ ܐܢܬ ܝܘܬ، ܐܢܐ ܗܪ ܡܢܘܟ ܝܠܝܦܢ. ܓܘ ܟܠ ܕܐܢܝ ܥܕܢܬ̈ܐ ܫܘܪܐ ܠܝ ܒܟܬܒܐ ܒܣ ܕܩܠܐ. ܗܪ ܗܠܐ ܐܢܐ ܝܘܠܦܢܝ، ܐܝܟ ܕܐܡܝܪܝ، ܝܗܘܐ 5% ܡܢ ܕܗܘ ܝܘܠܦܢܐ ܕܝܝ ܕܐܢܐ ܩܪܐ ܠܝ ܓܘ England. 5% ܝܕܥܢ. ܒܣ ܚܫܒܢ ܗܘܐ ܐܢܝ ܒܠܟܐ ܕܗܘ ܝܚܝܕܝܐ ܓܘ ܥܝܪܩ ܝܕܥܝ ܠܗܘܢ ܐܢܝ ܡܢܕܝܢ̈ܐ. ܘܐܝܓܗ ܕܟܬܒܬ ܓܘ ܥܝܪܩ ܒܘܬ ܩܠܐ، ܝܘܠܦܢ ܩܠܐ، ܝܥܢܝ ܡܛܝܐ ܗܘܐ ܠܐܝܕܬܘܟܘܢ ܟܬܒܝܬ̈ܐ ܒܘܬ ܩܠܐ ܡܩܕܡ ܕܐܢܝ ܝܢ ܗܪ ܡܢ ܐܝܬ ܗܘܐ ܠܝ، ܐܝܬ ܗܘܐ ܠܝ، ܒܘܩܪܐ ܒܣܝܡܐ ܝܠܗ، ܐܝܬ ܗܘܐ ܠܝ ܚܕܟܡܐ ܡܒܘܥ̈ܐ ܒEnglish، ܐܝܢܐ ܡܒܘܥ̈ܐ ܕܡܨܪ̈ܝܐ ܕܝܗܘܐ ܦܪܝܩܐ ܡܢ ܐܡܪܝܟܐ ܘܡܢ England، ܘܟܬܝܒܐ ܒܥܪܒܝ ܥܠ ܥܠܡܐ ܕܠܫܢܐ، ܐܢܝ ܟܠܗ ܐܝܬ ܗܘܐ ܠܝ. ܟܠܗ ܐܝܬ ܗܘܐ ܠܝ. ܘܐܢܐ ܕܐ ܝܘܠܦܢܝ ܒܥܪܒܝ ܙܝܕ ܠܗ ܪܒܐ، ܪܒܐ ܙܝܕ ܠܗ. ܦܪܝܫܐܝܬ ܡܢ ܩܠܐ ܓܒܐ. ܐܝܬ ܡܓܕ ܚܙܝ ܗܘܐ ܠܝ ܚܒܪ̈ܘܬܝ ܡܢ ܣܦܪ̈ܐ ܝܠܝܦ̈ܐ ܓܘ ܐܡܪܝ ܗܘܐ هذا أبو أصوات وإشارات. ܫܡܐ ܕܟܬܒܝ ܗܘ ܩܕܡܝܐ ܒܨܡܢܝ. أصوات وإشارات. ܩܠܐ ܘܫܘܕܥܐ. ܚܕ ܝܕܥܬ ܐܢ ܬܦܩܝܬ̈ܐ ܒܐܢܫ̈ܐ ܝܠܝܦ̈ܐ ܡܪܘܫܘܟ ܝܗܘܐ ܩܕ ܐܢܬ ܕܘܬ ܠܐܘܪܚܘܟ ܕܘܙ ܒܝܠܦܐ. ܩܐ ܛܘܦܣܐ ܐܝܬ ܗܘܐ ܚܕ ܡܓܠܬܐ ܐܚܪܬܐ، ܝܗܘܐ ܚܝܠܢܬܐ ܩܐ ܕܗܝ ܥܕܢܐ، ܝܗܘܐ عاملون في النفط، شركة ܢܘܛܐ ܟܐ ܦܠܛܝ ܗܘܘ ܠܗ، ܐܝܢܐ ܡܕܒܪܢܐ ܝܗܘܐ ܓܒܪܐ إبراهيم جبرا، ܚܕ ܡܢ ܝܠܝܦ̈ܐ ܕܦܠܣܛܝܢܝܐ ܝܗܘܐ، ܚܝܐ ܓܘ ܥܝܪܩ، ܚܕ ܡܢ ܝܠܝܦ̈ܐ ܒܠܫܢܐ ܥܪܒܝܐ، ܐܘܢ ܝܗܘܐ ܬܪܓܡ ܗܘܐ ܫܟܣܦܝܪ ܠܥܪܒܝ. ܐܢܝ ܫܕܪܢ ܗܘܐ ܡܠܘܐܐ ܩܬܗ، ܗܘ ܒܨܘܢܐ ܗܘܐ ܠܗܘܢ. ܩܕܡ ܕܐܙܠܢ ܗܘܐ ܒܬܪܝ ܫܒ̈ܬܐ ܠEngland، ܐܝܬ ܗܘܐ ܠܝ ܚܕ ܡܠܘܐܐ ܐܚܪܝܐ ܝܗܒܢ ܗܘܐ ܠܗ ܩܬܗ، secretary ܕܝܗ، ܐܡܝܪܗ ܩܬܝ secretary ܕܝܗ ܒܥܝ ܚܙܝ ܠܘܟ. ܐܝܓܗ ܕܥܒܪܝ ܐܢܐ، ܐܡܝܪܗ ܐܢܬ ܝܘܬ ܐܕܘܪ ܝܘܚܢܢ؟ ܐܡܝܪܗ ܐܢܐ ܚܫܒܐ ܠܘܟ ܚܕ ܐܢܫܐ ܓܘܪܐ ܗܕܟܐ ܟܘܣܘܟ ܢܬܝܪܐ ܘܗܢܐ، ܐܡܝܪܗ ܐܢܬ ܝܠܗ ܙܥܘܪܐ ܝܘܬ ܗܠܐ. ܡܐܝܟܐ ܝܘܬ ܦܠܘܛܐ ܐܢܐ ܡܢܕܝܢ̈ܐ؟ ܐܡܝܪܝ ܒܘܣܡܝ ܒܕܐܗܐ ܡܢܕܝ ܝܠܗ. ܕܡܓܕ ܐܡܝܪܗ ܐܦܢ ܕܝܬ ܒܪܫܐ ܠEngland ܩܒܠܚ ܠܗܘܢ ܟܠ ܡܠܘܐ̈ܐ ܕܫܕܪܬܘܢ ܠܐܟܐ. ܗܐ ܐܝܬ ܗܘܐ ܠܝ ܩܘܪܒܐ 30، 40 ܡܢ ܡܠܘܐ̈ܐ ܓܘ ܕܐܢܝ ܫܢ̈ܐ. ܡܨܝܢ ܗܘܐ ܡܛܢ ܗܘܐ ܗܠ ܡܓܠܬܐ ܕܝܡܪܝ ܠܗ ܓܘ ܐܬܪ̈ܘܬܐ ܕܥܪ̈ܒܝܐ اللسان العربي، مجلة اللسان العربي ܓܘ Morocco. ܕUNESCO، ܣܗܡܐ ܕUNESCO ܦܠܛܝ ܗܘܐ. ܚܕ ܡܢܕܝ ܪܒܐ ܓܘܪܐ ܝܗܘܐ. ܡܓܠܬܐ ܕܠܫܢܐ ܥܪܒܝܐ. ܗܝܓܗ ܒܠܝܓܢ ܗܘܐ ܒܥܝܢ ܥܒܕܢ ܗܘܐ ܚܕ ܠܟܣܝܩܘܢ ܥܠ ܚܒܪ̈ܢܐ ܘܚܫܚܬܐ ܕܩܠܐ، ܩܠܐ ܕܥܪܒܝܬ. ܐܚܪܢܐ ܗܘ ܒܘܣܡܐ ܝܗܘܐ ܒܪܚܫܬܝ ܥܠ England ܘܦܪܩܬܝ ܬܡܐ، ܗܘܐ ܠܗ ܚܕ ܫܘܚܠܦܐ ܪܒܐ ܓܘܪܐ. ܐܢܐ ܐܚܪܢܐ ܠܐ ܝܘܢ ܗܘܐ ܒܟܬܒܐ ܡܠܘܐܐ ܥܝܕܝܐ. ܠܐ ܝܘܢ ܗܘܐ ܒܨܡܘܢܐ ܐܢ ܠܐ ܗܘܐ ܒܘܨܝܐ ܚܕܬܐ ܘܡܘܫܟܚܢ ܡܢܕܝܢ̈ܐ ܚܕܬܐ، ܠܝܬ ܗܘܐ ܒܨܡܢܬܐ. ܡܕܟܪܘܟܘܢ ܩܕܡ ܥܕܢܐ ܩܕ ܟܬܝܒܐ ܝܬܘܢ ܡܠܘܐܐ ܐܦ ܥܠ موسيقى. ܘموسيقى ܟܕ ܐܝܬܠܗ ܐܣܘܪܐ ܒܩܠܐ، ܡܥܢܝܐ ܐܝܬܠܘܟܘܢ ܐܝ ܢܬܐ ܡܘܣܝܩܝܬܐ؟ ܐܝܬܠܝ ܢܬܐ ܠܐ ܩܐ music، ܐܝܬܠܝ ܢܬܐ ܩܐ ܩܠܐ، ܗܐ. ܐܝܬܢ ܚܕ ܦܘܪܫܘܢܝܐ ܪܒܐ ܓܘܪܐ ܒܝܠ ܬܪܝ. ܐܢܝ ܠܐ ܟܬܒܢ ܒܣ علم ܕmusic، ܠܐ، ܠܐ، ܒܣ musicians. ܩܐ ܛܘܦܣܐ ܒܬ ܚܪܢ ܐܪܡ ܚܨܛܘܪܝܢ، ܓܝܢܐ ܘܐܢܝ ܡܢܕܝܢ̈ܐ، ܟܬܒܢ ܗܘܐ ܠܗܘܢ ܡܘܕܝ ܝܠܗ musical philosophy ܕܝܗ. ܐܗܐ، ܝܥܢܝ ܠܝܬ ܠܗ ܐܣܘܪܐ. ܐܝܢܐ ܡܢܕܪܫ، ܐܢ ܒܥܝܬ ܚܡܬ ܚܕ ܐܣܘܪܐ ܒܝܠ علم ܕܠܫܢܐ، ܕܩܠܐ، ܘmusic، ܡܨܬ. ܡܢ ܣܒܒ ܚܕ ܡܢ ܐܘܪ̈ܚܬܐ ܗܝܪܬܐ ܕܐܢܝ ܕܝܢܐ ܐܝܬܠܗܘܢ ܟܬܘܢܝܬ̈ܐ ܒܫܡܥܬܐ، ܗܘܐ ܠܗ heart attack and stroke، ܚܕ ܐܘܪܚܐ ܝܠܗ ܡܠܦܬܘܢ ܡܢܕܪܫ ܠܫܢܐ ܝܠܗ ܒmusic. ܐܝܢܐ ܐܢܝ ܛܘܦܣ̈ܐ، ܐܝܢܐ ܚܕ ܡܢܕܝ ܙܘܘܓܐ ܒܝܠ rhythm ܝܡܪܚ ܠܗ ܕmusic، ܘܒܝܠ rhythm ܕܩܠܐ، ܐܝܢܐ ܓܪܓ ܡܪܝܙܬ ܡܘܕܠܐ ܘܡܪܫܬ ܐܘ ܐܢܫܐ، ܦܪܝܫܐܝܬ ܐܢܝ ܕܐܝܬܠܗܘܢ stroke، ܐܢܝ ܕܐܝܬܠܗܘܢ stroke، ܡܢܕܝܢ̈ܐ ܚܕܬ̈ܐ ܠܐ ܝܠܦܝ، ܐܝܢܐ ܡܨܬ ܚܦܪܬ ܓܘ ܥܘܡܩܐ ܕܡܘܚܐ ܕܝܗ، ܡܢܕܝܢ̈ܐ ܕܝܠܗ ܙܡܪ̈ܝܬܐ، ܕܝܠܗ ܫܡܝܥܐ، ܫܥܪ̈ܐ ܕܝܠܗ ܫܡܝܥܐ، ܡܨܬ ܕܥܪܬ ܥܠ ܕܐܢܝ، ܡܢܕܪܫ ܡܚܝܬ ܠܗܘܢ ܐܝ ܡܢܕܝܢ̈ܐ ܥܬܝܩ̈ܐ، ܡܘܪܬ ܠܗܘܢ ܐܘܪܚܐ ܚܕܬܐ. ܚܕ ܐܘܪܚܐ ܒܣܝܡܬܐ، ܐܝܬܢ ܚܕ ܐܘܪܚܐ ܒܣܝܡܬܐ ܝܠܗ ܩܐ ܡܠܦܬܐ ܕܐܢܝ ܐܢܫ̈ܐ ܕܝܢܐ ܡܪ̈ܥܐ، ܦܪܝܫܐܝܬ ܐܢ stroke، ܝܠܗ music. ܩܐ ܡܕܥܪܬܐ ܕܡܨܝܬܐ ܝܠܗ music ܘܝܠܗ beat، rhythmic beat. ܡܨܬ ܐܢܝ ܡܢܕܝܢ̈ܐ ܥܒܕܬ ܠܗܘܢ ܟܠܗ. ܐܢܐ ܠܐ ܝܠܗ ܐܘܢ ܫܘܠܝ، ܐܢܐ ܫܘܠܝ ܝܠܗ ܒܣ ܩܠܐ ܕܠܫܢܐ، ܐܝܢܐ ܐܝܓܗ ܕܝܢ ܠܫܢܐ ܕܐ ܝܠܗ ܚܕ ܩܛܥܐ ܡܢ music. ܐܝܬܠܘܟ rhythm، ܐܝܬܠܘܟ intonation، ܐܝܬܠܘܟ ܗܓܝܢ̈ܐ، ܩܐ ܛܘܦܣܐ، ܗܓܝܢ̈ܐ ܐܚܢܢ ܝܡܪܚ ܐܘܐ ܙܩܦܐ ܝܠܗ، ܕܡܓܕ ܙܩܦܐ ܝܠܗ ܕܘܙ، ܐܝܢܐ ܒܝܗܒܐ ܝܠܗ ܩܠܐ ܕܦܬܚܐ، ܡܢ ܣܒܒ ܗܓܝܢܐ ܕܒܝܪܐ ܝܠܗ. ܐܢ ܕܝܠܗ ܕܒܝܪܐ ܝܠܗ، ܐܢ ܕܝܠܗ ܕܒܝܪܐ، ܠܐ ܡܨܚ ܡܪܝܚܬ ܠܗ. ܦܐ ܐܝܬܢ ܝܗܒ ܫܩܠܐ ܒܝܠ ܥܠܡ̈ܐ ܐܚܪ̈ܢܐ، ܒܝܠ ܥܠܡܐ ܕܠܫܢܐ. ܗܝܓܗ ܬܡܐ ܓܘ، ܡܢ ܒܬܪ ܕܥܒܝܪܘܟܘܢ ܓܘ ܕܐܗܐ ܚܩܠܐ ܕܒܘܨܝܐ، ܪܘܚ ܠܗ. ܪܘܚ ܠܗ ܘܠܐܟܐ ܒܚܫܒܬܐ ܕܝܝ، ܣܒܒ ܐܢܝ ܚܫܒܢ ܩܕ ܚܒܪܐ ܕEnglish scholar ܠܐ ܝܠܗ ܐܣܝܪܐ ܕܪܓܐ ܕܝܘܟ، ܡܘܕ degree ܐܝܬܠܘܟ، PhD ܝܢ ܦܠܢ ܡܢܕܝ. ܝܥܢܝ ܠܐ ܐܣܝܪܐ ܒܕܪܓܐ ܝܘܠܦܢܝܐ، ܠܐ ܝܠܗ ܐܣܝܪܐ. ܕܪܓܐ ܐܟܕܝܡܝܐ ܡܨܬ ܐܡܪܚ. ܡܨܬ ܐܢܬ ܥܒܕܬ ܓܢܘܟ ܣܦܝܪܐ، scholar، ܒܡܢܕܝܢ̈ܐ ܕܝܬ ܐܢܬ ܥܒܝܕܐ. ܐܘܪܚܐ ܕܢܣܝܢܐ. ܟܠܗ ܓܢܒܪ̈ܐ ܓܘ ܥܠܡܐ، ܓܘ philosophy، ܠܐ ܝܢܐ ܚܝܫܐ ܥܠ ܒܝܬ ܨܘܒܐ، ܩܪܝ ܫܩܝܠܐ ܕܪܓܐ. ܟܠ ܚܕ ܒܬܚܡܢܬܐ ܕܓܢܗ، ܟܡܐ ܡܘܚܐ ܕܝܗ ܝܠܗ ܡܒܪܝܢܐ. ܐܢ ܒܟܠ ܡܟܝܟܘܬܐ ܐܢܐ ܐܝܐ ܐܡܪܢ، ܩܕ ܒܬܪ ܒܫܩܠܐ ܕPhD، ܗܘ ܣܦܪ ܕܝܬ ܐܢܬ ܥܒܕܘ، ܡܢ 5% ܡܢ ܝܘܠܦܢܐ ܒbachelor's degree، ܗܠ ܕܝܬ ܥܒܪܐ ܓܘ PhD، ܠܐܟܐ ܐܝܐ ܣܦܪ ܥܒܕܘ ܕܐܢܬ ܒܬܪܝ ܫܢ̈ܐ ܬܠܬ ܫܢ̈ܐ، ܐܝܢܐ ܕܡܓܕ ܒܝܘܩܪܐ ܕܝܘܠܦܢܐ، ܗܘܝܐ ܝܠܗ ܐܠܦܐ ܓܗ̈ܐ ܒܘܫ ܪܒܐ ܡܢ ܕܗܘ ܕܪܓܐ ܕܝܬ ܐܢܬ. ܘܒܝܠܦܐ ܕܐܟܝ ܐܟܐ ܡܘܚܐ ܡܦܠܚܬ ܠܗ، ܩܕ ܡܫܟܚܬ ܡܢܕܝܢ̈ܐ ܚܕܬ̈ܐ. ܘܐܘܪ̈ܚܬܐ ܦܪ̈ܝܫܐ ܕܐܟܝ ܡܘܚܐ ܡܦܠܚܬ ܠܗ. 100%. ܝܥܢܝ ܩܐ ܛܘܦܣܐ ܐܢܐ ܒܬܝܒܢ ܗܕܝܐ ܩܐ ܛܘܦܣܐ ܐܡܪܢ، ܒܠܟܐ ܕܐܝܐ ܐܡܝܪܐ ܠܝ ܩܬܘܟ. ܩܐ ܛܘܦܣܐ ܩܪܢ ܗܘܐ ܣܘܪܬ، ܩܪܢ English. ܓܘ ܪܒܐ ܚܒܪ̈ܢܐ ܕܝܢ ܐܚܢܢ ܦܪܝܫܐܝܬ ܓܘ ܬܘܕܝܬܐ، ܟܠܗ ܩܘܦ ܘܛܝܬ ܝܢܐ. ܫܡܢ̈ܐ ܚܒܪ̈ܢܐ ܕܝܘܚ ܐܚܢܢ ܦܪܝܫܐ. ܘܟܠܗ ܝܢܐ Greek. ܩܡܘܕܝ ܝܢܐ ܐܢܝ؟ ܓܘ Greek ܠܝܬܢ ܩܘܦ. ܓܘ Greek ܠܝܬܢ ܛܝܬ. ܡܐܝܟܐ ܝܢܐ ܐܢܝ ܒܐܬܝܐ؟ ܚܪܬܐ ܥܒܕ ܠܝ ܚܒܘܨܝܐ ܠܕܐܗܐ، ܘܐܝܬ ܡܓܕ ܦܘܠܛ ܠܝ، ܝܥܢܝ ܡܒܘܥܐ ܘacoustics، ܒܩܠܐ، ܩܠܐ ܒܓܪܫܘ ܫܟܠܐ، ܩܠܐ ܕܐܟܝ ܝܠܗ ܐܘܐ ܩܠܐ ܦܪܝܫܐ ܡܢ ܕܐܗܐ، ܘܩܡܘܕܝ ܝܠܗ ܐܘܐ ܩܠܐ ܓܪܛܐ ܗܘܝܐ ܛܝܬ ܟܣܠܢ. ܐܘܢ ܓܘ Greek ܝܠܗ ܬܐ. ܐܝ ܬܘ ܕܝܢ ܗܪ ܕܝܢܐ ܓܪܝܟܢܝ̈ܐ ܫܩܝܠܘܢ ܡܢ ܟܬܒܬܐ. ܬܘ. ܗܐ، ܐܢܝ ܠܐ ܐܡܪܝ ܠܗ ܬܘ ܒܗܘܐ ܕܝܠܗ ܦܠܛܐ ܡܢܗ. ܕܠܐ ܗܘܐ ܝܠܗ ܬܘ. ܬܐ. ܐܝ ܬܐ ܓܘ ܢܬܐ ܕܡܠܠܐ ܐܨܠܝܐ ܐܬܘܪܝܐ ܝܠܗ ܛܝܬ. ܛܝܬ. ܝܥܢܝ ܒܘܫ ܩܘܪܒܐ ܝܠܗ ܠܛܝܬ ܡܢ ܬܘ. ܐܘ ܒܝܕܥܝܐ ܝܠܗ ܐܝܐ ܠܐ ܝܠܗ ܬܘ ܒܕܡܝܐ. ܐܝܢܐ ܒܕܡܝܐ ܝܠܗ ܠܛܝܬ. ܐܢܝ ܡܢܕܝܢ̈ܐ ܗܘܝ، ܐܗܐ ܚܕ ܩܛܥܐ ܕܒܘܨܝܐ ܝܠܗ، ܡܢ ܐܢܐ ܡܢ 1973، 75، ܘܓܪܘܒܘܢ ܓܢܝ ܕܡܓܕ، ܓܪܘܒܘܢ ܓܢܝ ܡܪܢ ܚܙܢ ܓܪܒܢ ܐܗܐ. ܓܗܐ ܩܕܡܝܬܐ ܡܫܟܘܚܢ ܩܕ ܐܚܢܢ ܛܝܬ ܕܝܢ ܠܐ ܝܠܗ ܚܕ ܩܠܐ، ܠܐ ܝܠܗ ܡܢ ܬܘ ܐܬܝܐ. ܬܘ ܓܪܓ ܩܕܡܝܬܐ ܥܒܪܐ ܒܚܕ ܫܘܝܐ، ܐܗܐ ܗܘܐ ܕܝܠܗ ܓܘܗ ܦܠܛ، ܦܝܫܐ ܬܐ، ܚܪܬܐ ܡܬܬ ܚܠܝܡܘܬܐ ܕܩܠܐ ܥܠܘܗ ܦܝܫܐ ܛܝܬ. ܐܘܐ ܐܝܐ ܡܫܟܚܬܐ ܩܕܡܝܬܐ ܡܫܟܘܚܘܢ 1975، ܦܪܝܩܢ PhD ܕܝܝ، International Conference of Phonetic Sciences ܕܘܠܗ ܩܛܪܐ ܓܘ Leeds ܡܕܝܢܬܐ. ܐܡܝܪܝ ܐܢܐ ܓܪܓ ܟܬܒܢ ܚܕ ܡܢܕܝ. ܟܬܒ ܠܝ ܚܕ ܡܢܕܝ، ܗܠܐ ܐܣܟܘܠܝܐ ܝܘܢ ܐܢܐ. ܬܪܝ professors ܕܝܝ ܐܡܝܪܗܘܢ ܐܢܬ ܗܠܐ ܐܣܟܘܠܝܐ ܕܝܢ ܝܘܬ، ܓܪܓ ܐܘܦ ܐܚܢܢ ܫܡܢ ܡܬܚ ܠܗ ܡܢܘܟ. ܝܕܥ ܠܗܘܢ ܡܢܕܝ ܚܕܬܐ ܝܠܗ. Okay، ܐܡܝܪܝ، ܒܟܬܐ ܡܘܬܝ ܠܗ ܫܡܗ، ܗܘ ܐܘܪܙܐ ܐܡܝܪܗ ܐܝ ܡܘܬܝ ܠܗ ܐܘܦ ܐܢܐ ܓܪܓ ܡܬܢ. ܐܝܢܐ ܐܡܝܪܗ ܫܡܘܟ ܗܘ ܩܕܡܝܐ، ܐܚܢܢ ܗܘ ܐܚܪܝܐ. ܩܕ ܝܕܥܝ ܐܢܫ̈ܐ ܐܘܐ ܕܝܘܟ ܝܠܗ ܠܐ ܝܠܗ ܕܝܢ. ܐܝܓܗ ܓܗܐ ܩܕܡܝܬܐ ܦܪܫܢ ܒܝܠ ܬܘ، ܒܝܠ ܬܐ ܘܒܝܠ ܛܝܬ. ܐܢܐ ܘܚܪܬܐ ܡܦܠܘܚܘܢ ܩܐ ܠܫܢ̈ܐ ܐܚܪ̈ܢܐ ܕܐ. ܘܡܘܕܟܪܘܟ ܡܢ ܩܕܡ ܕܐܢܐ ܩܕ ܝܕܥܬ ܟܡܐ ܠܫܢ̈ܐ ܡܢ ܡܕܢܚܝ̈ܐ ܡܨܬ ܐܡܪܚ ܘܡܥܪܒܝ̈ܐ، ܐܢ ܗܘܐ ܐܬܘܪܝܐ ܘܩܘܪܕܝܐ ܘܥܪܒܝܐ ܘܬܘܪܟܝܐ ܘܡܢ ܒܬܪ ܕܐܗܐ ܐܢܓܠܝܫܝܐ ܘܓܪܡܢܝܐ. ܐܗܐ ܡܢܝܢܐ ܕܠܫܢ̈ܐ ܗܘܝܬܐ ܝܠܗ ܗܝܪܬܐ ܩܐܠܘܟ ܓܘ ܕܐܗܐ ܚܩܠܐ ܕܩܠܐ؟ 100%. ܡܥܢܝܐ ܡܘܚܐ ܕܝܝ ܐܝܬܢ ܓܘܗ ܩܠܐ ܦܪܝܫܐ ܡܢ ܠܫܢ̈ܐ ܦܪܝܫܐ. ܐܝܢܐ ܗܘ ܡܢܕܝ ܒܝܗܒܢ ܚܕ ܛܘܦܣܐ ܪܒܐ ܒܣܝܡܐ. ܕܘܢ ܓܘ University ܕمستنصرية، ܡܩܪܘܝܢ ܩܠܐ، ܪܝܫ، ܦܪܝܫܐ، ܬܗܪ̈ܐ ܦܪܝܫܐ ܦܪܝܫܐ ܕܪܝܫ. ܚܕ ܕܐܢܝ ܐܡܪܝ this is rolled R, like ܪ. ܚܕ ܒܪܬܐ ܬܘܬܐ ܗܘܐ ܩܕܡܝܐ ܐܡܝܪܗ ܠܐ ܝܘܢ ܦܪܡܘܝܐ ܕܐܟܝ ܝܠܗ ܐܘܐ ܩܠܐ. ܐܡܝܪܝ ܐܬܢ، ܝܕܥܢ ܐܢܐ ܒܪܬܐ ܟܪܣܛܝܢܬܐ ܝܗܘܐ، ܐܡܝܪܝ ܐܬܢ ܡܐܝܟܐ ܝܘܬ؟ ܐܡܝܪܗ ܡܢ ܐܠܩܘܫ. ܐܡܝܪܝ ܫܡܥܝܬ ܕܟܡ ܐܡܪ؟ ܐܡܝܪܝ ܐܘܐ ܩܠܐ ܐܝܬܢ ܒܣ ܓܘ ܟܪܝ ܘܐܠܩܘܫ ܘܚܕܟܡܐ ܠܐ ܙܟܝܪܐ. ܠܝܬ. ܕܫܬܐ ܕܢܝܢܘܐ، ܚܕܟܡܐ ܕܘܟܐ. ܚܕܟܡܐ ܕܐܠܩܘܫ ܦܪܝܫܐܝܬ. ܬܒܘܪܐ، ܐܡܝܪܗ، ܐܘ، ܗܕܝܐ ܝܕܥ ܠܝ ܡܘܕܝ ܝܠܗ. ܐܡܝܪܗ، ܗܐ ܐܝܬ ܗܘܐ ܐܢܝ ܩܐ ܛܘܦܣܐ ܐܢܐ ܠܐ ܝܕܥܢ ܗܘܐ ܐܝܬܢ ܓܘ ܠܥܙܐ ܕܝܪܝ، ܝܢ ܓܘ ܠܥܙܐ ܕܐܠܩܘܫ، ܝܢ ܓܘ ܠܥܙܐ ܐܚܪܢܐ، rolled R ܝܐܡܪܚ ܠܗ. ܠܐ ܝܕܥܢ ܗܘܐ ܡܘܕܝ ܝܢܐ ܐܢܝ، ܠܐ ܝܕܥܢ ܗܘܐ ܐܢܐ ܩܡܘܕܝ ܝܢܐ ܗܢܕܘܝ̈ܐ ܐܝܬ ܠܗܘܢ ܚܕ accent ܪܒܐ ܪܒܐ ܓܘܪܬܐ. ܡܢ ܣܒܒ ܗܢܕܘܝ̈ܐ ܚܡܫܐ ܐܫܬܐ ܩܠ̈ܐ، ܠܫܢܐ ܕܝܗ، ܐܢ ܒܥܝܬ ܥܒܕܬ ܐܝܐ، ܐܗܐ ܪܝܫ، ܐܗܐ ܪܝܫ، ܓܪܓ ܪܝܫܐ ܕܠܫܢܐ ܕܝܘܟ ܡܕܥܪܬ ܠܗ ܠܒܬܪܐ. ܡܕܥܪܬ ܠܗ ܠܒܬܪܐ، ܐܘ ܗܘܐ ܡܚܝ ܠܗ، ܡܓܘܓ ܠܗ ܗܕܟܐ ܦܝܫܐ ܪ. Accent ܕܗܢܕܘܝ̈ܐ ܝܠܗ ܪܒܐ ܚܝܠܢܬܐ ܡܢ ܣܒܒ ܠܐ ܒܣ ܪܝܫ ܕܝܗ. ܐܝܬ ܠܗܘܢ ܪܝܫ، ܐܝܬ ܠܗܘܢ ܬܘ، ܐܝܬ ܠܗܘܢ ܣܡܟܬ، ܐܝܬ ܠܗܘܢ ܩܠ̈ܐ ܐܚܪ̈ܢܐ ܓܘ ܟܠ ܕܐܢܝ ܪܝܫܐ ܕܠܫܢܐ ܕܝܗ ܡܕܥܪܝ ܠܗ ܠܒܬܪܐ. Retroflex ܝܐܡܪܚ ܠܗ. ܐܕܝܐ ܐܢܐ ܗܡܙܡܢ ܟܠ ܠܫܢܐ ܕܒܥܝܢ، ܐܢ ܡܕܥܪܢ ܠܗ ܠܫܢܝ ܠܒܬܪܐ ܘܗܡܙܡܢ، ܡܕܡܝܢ ܗܢܕܘܝܐ. ܟܠ ܠܫܢܐ. ܪܒܐ ܨܦܝܝ ܡܠܦܢܐ ܚܒܝܒܐ. ܗܕܝܐ ܒܥܝܚ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܒܘܨܝ̈ܐ ܕܥܒܕ ܠܘܟܘܢ ܓܘ ܕܐܗܐ ܚܩܠܐ ܘܥܒܕ̈ܐ ܐܟܕܝܡܝ̈ܐ ܘܕܦܪܝܣ ܠܘܟܘܢ ܓܘ ܡܓܠܝܬ̈ܐ ܬܒܝܠܝ̈ܐ ܦܪ̈ܝܫܐ. ܦܪܝܫܐܝܬ، ܐܢܐ ܗܠܐ ܓܘ ܥܝܪܩ ܝܘܢ ܗܘܐ، ܕܡܓܕ ܝܐܙܠܢ ܗܘܐ ܠ conferences ܬܒܝܠܝ̈ܐ. ܩܐ ܛܘܦܣܐ ܗܠܐ ܓܘ ܥܝܪܩ ܝܘܢ ܗܘܐ، ܚܝܫܢ ܠܬܘܢܣ. ܐܝܬ ܗܘܐ seminar ܕܥܠܡܐ ܕܠܫܢܐ ܓܘ ܬܘܢܣ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܡܨܪ ܘܣܘܪܝܐ ܘܥܝܪܩ ܘܐܢܐ. ܐܕܝܐ ܐܢܐ ܚܝܫܢ ܬܡܐ ܐܕܘܪ ܝܘܚܢܐ ܥܘܕܝܫܘ. ܘܐܢܝ ܠܐ ܝܢܐ ܫܡܝܥܐ ܐܢܝ ܫܡܢ̈ܐ. ܘܚܝܫܢ ܩܕ ܩܪܢ ܒܘܨܝܐ ܥܠ ܥܪܒܬ، ܥܠ ܓܝܡ ܕܥܪܒܬ. ܐܗܐ، ܓܝܡ. ܓܝܡ ܕܥܪܒܬ ܐܡܪܢ ܐܝܐ ܠܝܬ ܐܘܐ ܩܠܐ ܚܕܬܐ ܝܠܗ. ܝܥܢܝ ܓܘ ܠܫܢܐ ܐܨܠܝܐ ܕܥܪܒܝܐ ܠܝܬ ܗܘܐ ܓܝܡ، ܐܝܬ ܗܘܐ ܓܡܠ. ܓܡܠ ܓܪܛܬܐ ܝܠܗ ܠܩܕܡܐ. ܒܚܕܐ ܐܘܪܚܐ ܕܐܚܪܬܐ ܦܝܫܬܐ ܝܠܗ ܓܝܡ. ܓܘ ܠܫܢܐ ܫܡܝܐ ܠܝܬܢ ܓܝܡ ܐܨܠܝܬܐ. ܗܕܝܐ ܐܢܝ ܚܙܝܐ ܝܢܐ ܐܕܘܪ ܝܘܚܢܐ ܥܘܕܝܫܘ ܐܬܝܐ ܝܠܗ ܩܪܐ ܒܘܨܝܐ ܥܠ ܓܝܡ ܕܥܪܒܬ. ܚܕ ܫܓܘܫܝܐ ܢܦܠ ܠܗ ܓܘ ܕܐܢܝ ܝܠܝܦ̈ܐ ܕܬܢܐ. ܒܘܪܩܝܒܐ ܝܗܘܐ ܗܝ ܥܕܢܐ، ܒܪܘܢܐ ܕpresident ܒܘܪܩܝܒܐ. ܩܡ ܟܕܝ ܠܗܘܢ ܚܕ ܟܝܬܐ ܪܒܐ ܓܘܪܬܐ. ܐܢܐ ܕܘܢ ܒܪܫܐ ܩܕ ܐܢܝ ܐܢܫ̈ܐ ܚܕ ܡܢܕܝ، ܚܕ ܫܓܘܫܝܐ ܐܝܬܢ ܒܝܠܗ. ܚܪܬܐ ܚܙܐ ܠܝ ܚܕ ܐܢܫܐ ܡܚܝ ܠܗ ܪܘܫܝ ܗܕܟܐ، ܐܡܝܪܗ أنت عربي؟ ܐܡܝܪܝ كلا. ܗܡܙܘܡܐ ܗܘܐ ܗܕܟܐ ܩܕ ܐܦܪܡܝ. أنت مسلم؟ ܐܡܝܪܝ كلا. ܕܥܪܗ ܥܠܝ ܐܡܝܪܗ ومن تكون أنت؟ ܡܢܝ ܝܘܬ؟ ܗܐ، ܡܢܝ ܝܘܬ ܐܢܬ؟ ܚܪܬܐ ܩܕ ܡܦܪܡܢ ܓܠܕܐ، ܕܥܪܝ ܠܒܬܪܐ ܚܕܟܐ ܒܬܫܥܝܬܐ، حنين بن إسحاق ܡܝܠܝ، ܩܐ ܛܘܦܣܐ، ܩܕ ܦܪܡܝ ܗܘܐ ܡܘܕܝ، ܐܡܝܪܗ ܒܫܝܢܐ ܐܬܝܐ ܒܪܫ ܥܝܢܐ، ܐܘܐ ܓܢܒܪܐ، ܗܕܟܐ ܗܕܟܐ ܥܒܝܕܐ ܝܠܗ ܩܐ ܠܫܢܐ ܥܪܒܝܐ. ܦܐ ܗܘ ܒܘܨܝܐ ܬܡܐ ܝܗܘܐ ܥܠ ܡܪܬܐ ܓܝܡ، ܩܕ ܠܐ ܝܠܗ ܐܨܠܝܬܐ. ܚܪܬܐ ܒܬܪ ܗܕܟ ܥܒܝܕ ܠܝ ܚܕ ܐܚܪܢܐ ܠܥܪܒܬ، ܐܝܢ ܕܡܓܕ ܚܕܟܐ ܡܙܕܝܢܬܐ ܝܗܘܐ، ܣܒܒ ܫܘܪܐ ܠܢ ܡܠܝܐ، ܦܠܐ ܒܬܪܝ ܘܕܪܩܘܒܠܝ. ܗܪ ܬܡܐ ܓܘ ܕܗܘ conference؟ ܠܐ، ܠܐ، ܓܘ ܒܓܕܕ. ܓܘ ܒܓܕܕ. ܐܢܝ ܐܡܪܝ ܠܐ ܝܕܥܢ ܒܠܕ ܠܡ ألف لام ܕܥܪܒܝ، ܚܕ ܓܗܐ شمسي، ܚܕ ܓܗܐ قمري، ܠܐ ܝܕܥܢ ܡܘܕܝ. ܐܢܐ ܐܡܪܢ ܩܕ جيم ܐܢܝ ܐܡܪܝ ܝܠܗ قمري، ܓܘ قرآن ܘܓܘ فصيح ܠܐ ܝܕܥܢ ܡܢܝ. ܐܢܐ ܐܡܪܢ ܩܕ جيم ܓܘ عراق ܠܐ ܝܠܗ قمري، ܝܠܗ شمسي. ܚܕ ܫܓܘܫܝܐ ܢܦܠ ܠܗ ܒܝܠ ܡܠܝ̈ܐ ܕܐܢܐ. ܦܐܢܐ ܫܬܩ ܠܝ، ܙܕܥ ܠܝ ܕܡܓܕ. ܚܪܬܐ ܡܘܝ ܠܝ 30 subject ܩܐ experiment. 10 ܡܢܝܗܝ ܐܝܬ ܠܗܘܢ PhD ܒܠܫܢܐ ܥܪܒܝܐ. 10 ܡܢܝܗܝ ܐܝܬ ܠܗܘܢ PhD ܒܠܫܢ̈ܐ ܦܪ̈ܝܫܐ، English، ܐܝܢܐ ܠܐ ܗܢܐ. 10 ܐܣܟܘܠܝ̈ܐ. ܐܢܝ 30 ܓܢܬ̈ܐ ܟܠ ܡܘܪܐ ܠܝ ܓܘ lab. ܩܡ ܝܗܒܢ ܠܗܘܢ ܚܕ ܩܛܥܐ paragraph ܗܕܟܐ ܐܝܬܢ 13 جيم ܓܘܗ. ܕܐܟܝ ܝܢܐ ܩܐ ܡܢ ܐܡܪܢ ܩܬܝ ܡܘܕܝ ܝܬ ܥܒܕܐ، ܐܡܪܝ ܠܐ، ܐܢܐ ܐܡܪܢ ܠܘܟܘܢ ܡܘܕܝ ܝܘܢ ܥܒܕܐ، ܠܐ ܦܠܛܚ ܚܕ ܦܠܛܐ. ܒܬܪ ܐܗܐ ܡܥܢܝܐ ܐܝܬ ܗܘܐ ܠܝ ܐܢܐ 390 samples. ܝܥܢܝ ܐܢܝ ܦܪܨܘܦܐ، ܟܠ ܦܪܨܘܦܐ ܩܡ ܩܪܐ ܠܗ، ܩܪܐ ܠܗ، ܐܝܬ ܗܘܐ 13، 30 ܓܢܬ̈ܐ، 390. ܬܝܒ ܠܝ ܚܪܬܐ ܥܒܕ ܠܝ ܨܚܨܝܬܐ ܥܠܝܗܝ. ܘܡܣܘܓܠ ܠܘܟܘܢ، ܐܗܐ ܩܠܐ ܡܣܘܓܠ ܠܘܟܘܢ؟ ܟܠ ܓܘ lab. ܦܠܛ ܠܗܘܢ 85 قمري ܐܝܟ ܕܐܢܝ ܐܡܪܝ. 305 ܐܝܟ ܕܝܢ ܐܢܐ ܐܡܪܐ. ܐܚܪܢܐ ܗܡܙܡܬܐ ܠܝܬܢ. ܡܘܠܐ ܗܘܐ، ܠܐ ܗܘܐ، ܠܝܬ ܠܝ ܫܘܠܐ. ܐܘܐ، ܐܝ ܩܕܡܝܬܐ مزبوط ܩܕ ܓܘ عراق جيم ܠܐ ܝܠܗ قمري، ܝܠܗ شمسي. ܝܥܢܝ ܠܡܕ ܠܐ ܡܪܬܒܐ. ܠܡܕ، ܐܝ، ܬܠܩܐ. ܬܠܩܐ. ܝܥܢܝ ܩܐ ܛܘܦܣܐ، ܝܥܢܝ الجمهورية، ܝܥܢܝ ܐܚܪܢܐ ܐܡܪܝ، ܐܚܪܢܐ ܠܐ، الجمهورية. الجمهورية. ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܩܐ ܛܘܦܣܐ ܓܘ ܣܘܪܬ ܦܪܝܫܐܝܬ، ܐܢܝ ܩܠ̈ܐ ܕܛܝܬ ܘܬܘ، ܒܠܟܐ ܒܨܡܢܢ ܥܠܝܗܝ ܪܒܐ ܓܗ̈ܐ، ܝܥܢܝ ܓܘ conferences ܒܬܪ ܬܘܢܣ ܚܫ ܠܝ ܠCopenhagen. ܓܘ Copenhagen ܐܝܬ ܡܓܕ International Conference of Phonetic Sciences. ܐܝܬ ܗܘܐ ܚܕ ܒܘܨܝܐ ܕprofessor ܕܝܝ ܡܢ England، ܠܐ ܝܗܘܐ ܩܒܝܠܐ، ܕܝܝ ܩܒܝܠܐ ܗܘܐ. ܝܥܢܝ ܗܕܟ ܝܗܘܐ ܥܠܝܐ. ܝܢ ܡܢ England؟ ܠܐ، ܠܐ، ܡܢ عراق ܝܢܐ ܒܐܬܝܐ. ܗܠܐ ܡܢ ܩܕܡ ܥܕܢܐ. ܡܢ عراق ܝܢܐ ܒܐܬܝܐ. ܗܘ ܝܗܘܐ ܥܠ ܩܠܐ ܕܟܐ ܘܟܐ. ܒܫܟܠܐ ܡܚܙܘܝܐ ܝܘܢ ܩܕ ܐܘܐ ܩܠܐ ܦܪܝܫܐ ܝܠܗ ܗܕܟܐ ܦܠܢ ܡܢܕܝ، ܒvibration ܕܝܗ ܡܘܕܝ. ܚܝܫܢ ܥܠ England ܬܪܝ ܬܠܬܐ ܓܗ̈ܐ. ܝܥܢܝ ܗܪ ܒܒܘܨܝܐ. German ܚܝܫܢ. ܟܠ ܐܢܝ ܠܐ ܙܢ ܡܢ ܠܐ ܗܘܐ ܒܒܘܨܝܐ. ܦܪܝܫܐܝܬ ܐܝܓܗ ܕܝܢ ܗܘܐ ܓܘ عراق ܐܢ ܫܢ̈ܐ، ܚܡܫܐ ܫܢ̈ܐ ܩܕܡܝ̈ܐ ܙܘܙ̈ܢ ܝܗܒܝ ܗܘܘ ܠܢ. ܐܝܬ ܡܓܕ ܝܗܒܝ ܗܘܘ ܠܢ ܚܕ 2000 ܕܝܢܪ̈ܐ، ܓܗ ܕܝܢܪ ܝܗܘܐ ܬܠܬܐ ܘܚܕ ܬܠܝܬܝܐ ܕدولار. ܬܠܬܐ ܓܗ̈ܐ ܝܗܘܐ. ܐܝܢܐ ܠܐܟܐ ܐܝܬ ܡܓܕ ܪܒܐ ܐܬܪ̈ܘܬܐ، ܪܒܐ ܐܬܪ̈ܘܬܐ ܚܝܫܢ ܒܩܪܝܬܐ. ܐܢ ܠܐ ܝܕܥܢ ܗܘܐ ܐܢܐ ܐܝܬ ܠܝ ܡܘܫܟܚܢ ܚܕ ܡܢܕܝ ܚܕܬܐ، ܐܝܬ ܡܓܕ ܠܐ ܡܫܟܚܢ. ܠܐ ܟܬܒܬ، ܠܐ ܟܬܒܬ. ܠܐ. ܚܫ ܠܝ ܐܘܦ Jordan ܩܐ ܛܘܦܣܐ. ܥܠ ܥܪܒܝ ܝܢ ܗܘܐ ܗܡܙܘܡܐ. ܕܐܟܝ ܩܪܝܬܐ ܕܥܪܒܝ ܒܘܫ ܙܚܡܬ ܝܠܗ ܡܢ ܩܪܝܬܐ ܕEnglish، ܡܢ ܣܒܒ ܓܘ ܥܪܒܝ ܐܝܬܢ ܢܘܩܙ̈ܐ ܪܒܐ، ܐܝ ܐܬܝ ܠܥܠ ܘܠܬܚܬ ܡܢ ܗܡܙܡܢ. ܩܐ ܝܠܐ ܙܥܘܪܐ، ܥܝܢܐ ܕܝܠܐ ܙܥܘܪܐ، ܠܐ ܐܙܠܐ ܒܣ ܗܕܟܐ. ܐܘܦ ܩܐܝܬ ܕܐܙܠܐ ܫܩܘܠܝܬܐ. ܓܪܓ ܝܕܥܬ ܠܥܠ ܡܘ ܐܝܬܢ، ܡܘ ܐܝܬܢ، ܠܐ ܐܢ ܢܘܩܙ̈ܐ ܡܬܬܘܢ، ܠܐ ܡܨܬ ܡܬܬ ܚܒܪܐ. ܐܝܬ ܡܓܕ ܒܠܟܐ ܕܚܕ 20 ܐܬܪ̈ܘܬܐ ܐܢܐ ܚܝܫܢ، ܐܝܢܐ ܠܐ ܝܘܢ ܓܘܝܓܐ ܕܠܐ ܒܘܨܝܐ. ܡܥܢܝܐ ܐܦ ܠܫܢܐ ܐܬܘܪܝܐ ܗܕܟ ܝܠܗ ܩܕ ܐܝܬܠܢ ܙܘܥܐ ܠܥܠ ܘܠܬܚܬ. ܐܝܬܠܗ ܐܘܦ ܐܝܬܠܗ ܗܐ، ܐܢܝ ܬܗܪ̈ܐ ܕܐܠܦܒܝܬ ܡܟ ܠܫܢܐ ܫܡܝܐ، ܦܪܝܫܐܝܬ ܥܪܒܝ ܘܣܘܪܝ ܕܝܢ، ܐܝܓܗ ܕܝܬ ܡܬܘܝܐ ܢܘܩܙ̈ܐ ܠܥܠ ܡܢ ܣܪܛܐ، ܘܐܠܬܚ ܡܢܗ. ܥܝܢܐ ܕܒܪܢܫܐ ܒܥܝܐ ܠܗ ܥܕܢܐ ܒܘܫ ܝܪܝܟܬܐ ܩܕ ܡܨܐ ܚܙܐ ܠܗܘܢ، ܠܐ ܒܚܙܐ ܠܗܘܢ، ܘܝܕܥ ܡܘܕܝ ܝܠܗ، ܡܘܕܝ ܚܒܪܐ ܒܐܬܝܐ ܝܠܗ. ܦܐ ܓܪܓ ܠܐܟܐ ܣܘܪܦܐ ܘgrammar ܗܝܪܝ ܠܘܟ ܒܪܬܡܬܐ. ܒܚܕܟܡܐ ܠܫܢ̈ܐ ܩܐ ܛܘܦܣܐ ܫܩܠܬ Finnish، Finland، ܘܫܩܠܬ Spanish، ܠܐ ܐܝܬ ܡܓܕ ܣܝܓܐ ܕܥܠܘܠ ܘܐܠܬܚ. ܡܢ ܣܒܒ ܓܘ Spanish ܐܝܬܢ ܚܕ ܢܘܩܙܐ، ܝܢ ܚܕ ܢܘܩܙܐ، umlaut، ܬܪܝ ܛܦܦ̈ܐ، ܒܬ ܬܡ ܒܪܫܢܐ. ܗܘ ܡܢܕܝ ܕܝܠܗ ܟܬܝܒܐ، ܗܘ ܩܪܬ. ܘܗܘ ܟܠ ܐܬܘܬܐ ܕܐܝܬܢ ܝܠܗ، ܐܝܬ ܠܗ ܚܕ ܪܬܡܐ. ܠܝܬ ܠܗ ܚܕ ܐܢܐ ܐܚܪܬܐ. ܝܥܢܝ ܟܦ ܟܣܠܢ ܩܐ ܛܘܦܣܐ ܡܬܬ ܚܕ ܛܦܐ ܚܘܬܗ ܦܝܫܐ، ܡܬܬ ܡܓܠܝܢܐ ܚܘܬܗ ܦܝܫܐ ܚܕ ܡܢܕܝ ܐܚܪܢܐ. ܐܢ ܠܫܢܐ ܫܡܝܐ ܟܠܗ ܚܕܟܐ ܐܡܪܚ ܠܗ deep spelling. ܐܢ Spanish ܘFinnish ܘܠܫܢ̈ܐ ܐܚܪ̈ܢܐ ܐܡܪܝ shallow spelling. ܝܥܢܝ ܒܪܬܡܐ ܕܗܘ ܕܝܬ ܚܙܝܐ. ܠܐ ܝܠܗ ܠܙܡ ܝܕܥܬ ܐܘܐ ܣܘܪܦܐ ܕܝܗ، grammar ܕܝܗ ܡܘܕܝ ܝܠܗ ܩܕ ܡܨܐ. ܥܠ ܕܐܢܝ ܡܢܕܝܢ̈ܐ ܦܠܝܚܢ ܪܒܐ. ܚܕ ܡܢܕܝ ܠܐܟܐ ܒܥܝܢ ܡܕܥܢ ܩܕ ܒܘܨܝܐ ܐܝܓܗ ܕܝܬ ܥܒܕܐ paper، ܐܡܪܚ ܐܚܢܢ paper. ܒܬ ܟܬܒܬ ܚܕ ܡܠܘܐܐ. ܒܥܝܬ ܟܬܒܬ ܚܕ ܡܠܘܐܐ ܪܒܐ ܡܩܘܝܣܐ. ܪܒܐ ܡܩܘܝܣܐ، ܪܒܐ ܙܥܘܪܐ. ܒܠܟܐ ܚܕ ܪܬܡܐ، ܚܕ ܩܛܥܐ ܡܢ ܚܕ ܪܬܡܐ ܗܘܐ. ܐܢܫ̈ܐ ܚܫܒܝ ܐܡܪܝ ܦܠܢ ܟܬܝܒܐ ܝܠܗ 50 ܟܬܒ̈ܐ. Okay. ܒܦܪܡܝܬܐ ܕܣܦܝܪ̈ܐ، ܟܬܒܐ ܐܬܐ ܒܬܪ ܒܘܨܝܐ. ܓܪܓ ܫܪܬ ܒܒܘܨܝܐ ܩܕܡܝܬܐ ܘܓܪܘܣܬ ܗܘ ܡܠܘܐܐ، ܚܪܬܐ ܒܥܝܬ ܡܨܠܬ ܓܘ ܟܬܒܐ ܡܨܠܝ. ܟܣܠܝ ܒܘܨܝܐ ܕܝܢ ܦܪܝܣܐ ܝܢܐ ܪܒܐ ܒܘܫ ܐܢܢܩܝܐ ܡܢ ܟܬܒܐ ܕܝܢ ܟܬܝܒܐ. ܣܒܒ ܣܗܡܐ ܙܘܕܐ ܕܟܬܒ̈ܐ ܒܐܬܝܐ ܝܢܐ ܒܬܪ ܬܚܡܢܬܐ ܥܠ ܒܘܨܝܐ ܕܝܬ ܥܒܕܐ. ܒܢܝܢ ܥܠ ܕܐܢ ܒܘܨܝܐ. ܝܐ، ܐܗܐ ܝܠܗ ܚܕ ܨܘܪܬܐ ܫܦܝܪܬܐ ܕܡܥܢܝܐ ܕscholar، ܝܢ ܡܥܢܝܐ ܕܣܦܝܪܐ ܕܝܘܚ ܡܦܠܘܚܐ. ܣܦܝܪܐ ܠܝܬ ܠܗ ܐܣܘܪܐ ܒPhD. ܐܡܐ ܡܢ ܐܡܐ ܠܝܬ ܠܗ ܐܣܘܪܐ. ܐܢܬ ܡܨܬ ܗܘܬ ܣܦܝܪܐ ܕܠܐ PhD ܕܝܘܟ. ܠܝܬ ܠܗ ܟܡܐ ܡܢܕܝܢ̈ܐ ܒܘܨܝܐ ܕܝܘܟ، ܟܡܐ ܡܢܕܝܢ̈ܐ ܚܕܬܐ ܦܠܝܛܐ ܝܢܐ ܡܢܗ. ܥܠ ܕܐܢܝ ܝܠܗ scholarship ܒܢܝܬܐ ܝܠܗ ܥܠ ܕܐܢܝ. ܚܕ ܡܕܥܢܘܬܐ ܪܒܐ ܪܒܐ ܛܝܡܢܬܐ ܝܠܗ. ܐܕܝܐ ܐܢ ܕܪܚ ܠܙܒܢܐ ܕܝܬ ܗܘܐ ܦܠܚܐ ܥܠ PhD ܕܝܘܟܘܢ ܘܐܢܝ ܒܘܨܝ̈ܐ ܘܒܘܚܪ̈ܐ ܕܝܬ ܗܘܐ ܥܒܕܐ. ܡܨܝܬ ܝܗܒܬ ܠܢ ܚܕ ܡܢ ܗܪ ܕܐܟܝ ܝܬ ܗܘܐ ܟܝܠܐ ܐܢܝ ܩܠ̈ܐ ܘܡܐܝܟܐ ܦܠܛܐ. ܗܐ، ܝܥܢܝ ܡܚܙܘܝܐ ܝܢܐ، ܩܕ ܐܢܐ ܡܦܠܘܚܐ ܝܢܐ ܫܒܥܐ ܬܘܩܢ̈ܐ ܦܪ̈ܝܫܐ ܦܪ̈ܝܫܐ. ܝܥܢܝ ܐܝܬ ܗܘܐ ܩܬܝ ܦܪܫܘܢܝܐ ܒܝܠ ܗܘ ܕܝܠܗ ܦܠܛܐ ܡܢ ܢܚܝܪܐ، ܗܘ ܕܝܠܗ ܦܠܛܐ ܡܢ ܦܘܡܐ. ܐܝܬܢ ܡܘܕ ܬܗܪ ܝܬܪܐ ܕܩܠܐ ܓܘܓܐ ܝܢܐ. ܟܡܐ frequency per second ܐܝܬܠܗ، ܕܝܠܗ، ܟܠ ܐܢܝ ܒܟܝܘܠܐ ܝܗܘܐ. ܐܢ ܐܢܐ ܒܝܕܥܝܐ ܝܘܢ ܩܐ ܛܘܦܣܐ ܦܪܫܘܢܝܐ ܒܝܠ ܬܘ ܘܒܝܠ ܬܐ، ܒܝܠ ܬܐ ܘܒܝܠ ܬܐ، ܝܠܗ ܣܗܡܐ ܙܘܕܐ ܓܘ ܩܕܠܐ، ܘܓܘ ܐܢܝ ܝܬܪ̈ܐ ܟܡܐ ܦܬܝܚܐ ܝܢܐ ܘܟܡܐ ܟܠܝܐ ܝܢܐ، ܟܡܐ ܚܠܝܨܐ ܝܢܐ ܓܢܝܗܝ. ܐܢ ܕܝܢܐ ܚܠܝܨܐ ܓܢܝܗܝ ܝܬܪܐ ܕܩܠܐ، ܩܠܐ ܦܠܛ ܬܐ. ܐܢ ܕܝܢܐ ܪܟܝܟܐ ܗܕܟܐ ܦܠܛ ܬܐ، ܡܢ ܣܒܒ ܐܢܝ ܪܟܝܟܐ ܒܝܗܒܝ ܦܪܣܬ ܩܐ ܗܘܐ ܦܠܛ، ܘܗܘܐ ܝܠܗ ܐܘܢ ܝܡܪܚ ܠܗ ܩܐ ܛܘܦܣܐ، ܐܢ ܐܢܐ ܒܥܝܢ ܡܕܥܢ ܩܐ ܚܕ ܐܣܟܘܠܝܐ ܡܘܕܝ ܝܠܗ ܦܪܫܘܢܝܐ ܒܝܠ ܕܐܗܐ ܒܝܠ ܕܗܘ ܐܚܪܢܐ. ܐܢ ܐܢܐ ܥܒܕܢ ܬܐ، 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 ܘܬܐ، ܬܐ، ܬܐ. ܠܝܬܢ ܗܘܐ. ܡܢ ܣܒܒ ܝܬܪ̈ܐ ܠܐ ܝܢܐ ܒܫܒܩܐ ܗܘܐ ܦܠܛ، ܚܠܝܨܐ ܝܢܐ، ܚܠܝܨܐ ܩܘܪܒܢܐ ܝܢܐ ܠܥܘܕܠܐ. ܐܝܓܗ ܕܝܢܐ ܚܠܝܨܐ ܠܐ ܝܢܐ ܒܫܒܩܐ ܕܐ ܗܘܐ ܢܘܕܠܐ. ܝܥܢܝ ܓܘܓܐ. ܚܕ ܡܢܕܝ ܝܠܗ، ܚܕ ܕܘܢܝܐ ܐܚܪܬܐ ܝܠܗ، ܡܓܕ، ܕܝܬܘܪܐ ܓܘ ܒܠܘܬܐ. ܒܣ ܐܢܝ ܦܠܝܘܬܘܢ ܠܗ ܐܢܝ ܩܠܐ ܣܒܒ ܩܠܐ ܓܓܪܝܬܐ، ܝܥܢܝ ܓܓܪܝܬܐ، ܘܩܠܐ ܕܫܡܘܚܬܐ ܘܩܠܐ ܡܫܪܩܢܝܬܐ. ܝܥܢܝ ܦܠܝܘܬܘܢ ܠܐܢܝ ܩܠ̈ܐ ܡܢ ܩܕܡ ܥܕܢܐ ܘܡܢ ܒܬܪ ܕܐܗܐ ܥܒܪܘܬܘܢ ܓܘ ܕܐܢܝ ܦܘܨܠ̈ܐ. ܩܐ ܛܘܦܣܐ ܐܢܝ ܟܬܒ̈ܐ ܕܝܢ ܥܬܝܩ̈ܐ، ܡܘܬܒܐ ܝܢܐ ܚܡܫܐ ܐܫܬܐ ܬܗܪ̈ܐ ܕܩܠܐ. ܕܡܓܕ ܐܚܢܢ ܒܥܠܡܐ ܕܝܢ ܐܝܬܢ ܙܘܕܐ ܡܢ 100 ܬܗܪ̈ܐ ܕܩܠܐ ܡܨܝܬ ܦܠܛܬ. ܝܥܢܝ ܒܝܠ ܚܕ ܩܠܐ، ܒܝܠ ܕܗܘ ܐܚܪܢܐ. ܐܢܐ ܐܡܪܢܘܟ ܡܘܕܝ، ܐܝܓܗ ܕܚܫ ܠܝ ܠEngland، ܐܝܬ ܗܘܐ ܠܝ ܡܨܝܬܐ ܕܦܪܫܢ ܗܘܐ ܒܚܕ ܫܘܝܐ ܬܪܝ ܩܠ̈ܐ. ܐܝܓܗ ܕܦܪܩ ܠܝ، ܡܨܢ 10 ܩܠ̈ܐ ܡܥܒܪܢ ܠܐܟܐ. ܪܒܟܢ ܩܐ ܛܘܦܣܐ، ܐܝܬ ܩܬܝ ܐܝܬܢ ܫܒܥܐ، ܬܡܢܝܐ، ܬܫܥܐ ܬܗܪ̈ܐ ܕܪܫ ܓܘ ܕܘܢܝܐ، ܓܘ ܠܫܢܐ ܕܕܘܢܝܐ. ܘܐܗܐ ܝܘܠܦܢܐ ܩܐ ܡܘܕܝ ܒܬ ܗܝܪ، ܩܐ ܡܠܦܬܐ ܕܐܟܝ ܝܠܘܦܐ ܒܪܬܡ ܠܗ ܡܠܬܐ، ܝܢ ܡܘܕܝ ܝܠܗ، ܝܥܢܝ، ܨܦܝܘܬܐ ܕܗܕܟܐ ܝܘܠܦܢܐ ܡܘ ܒܬ ܗܝܪ ܩܐ ܒܪܢܫܐ؟ ܒܘܩܪܐ ܐܢܢܩܝܐ ܝܠܗ، ܪܒܐ ܒܘܩܪܐ ܐܢܢܩܝܐ ܘܫܦܝܪܐ. ܩܕܡܝܬܐ ܡܠܦܬܐ ܕܠܫܢܐ. ܐܘ ܡܢܕܝ ܟܝܢܝܐ ܝܠܗ. ܕܬܪܝ، ܡܨܬ ܡܦܠܚܬ ܒܚܕܟܡܐ ܡܪ̈ܥܐ ܕܝܢܐ ܡܚܪܘܒܐ ܪܬܡܐ. ܩܐ ܛܘܦܣܐ، ܐܢ ܫܡܥܚܬܘܟ ܦܬܝܚܬܐ ܝܠܗ، ܠܐ ܝܠܗ ܒܗܪ ܡܢ ܡܘܠܕܐ ܕܝܘܟ، ܐܢ ܫܡܥܚܬܘܟ ܦܬܝܚܬܐ ܝܠܗ، ܐܢܬ ܡܓܪܛܬ ܗܘ ܡܢ ܬܡܐ ܦܠܛ ܡܢ ܓܘ ܢܚܝܪܐ، ܟܠܗ ܗܡܙܡܢ ܕܝܘܟ ܗܘܝܐ nasalized ܡܢ ܢܚܝܪܐ. ܗܕܟܐ ܡܨܬ ܗܡܙܡܬ. ܩܐ ܛܘܦܣܐ، ܐܢܐ ܡܩܪܘܝܐ ܝܘܢ ܓܘ مستنصرية. ܚܕ ܡܢ ܒܢܬ̈ܐ ܕܝܝ ܒܪܫܡ ܒܝܗ ܩܕ ܟܠ ܪܬܡܐ ܕܝܗ ܝܠܗ ܡܢ ܢܚܝܪܐ. ܝܕܥ ܠܝ ܡܘܕܝ ܐܝܬܢ. ܝܐܡܪܚ ܠܗ cleft palate. ܝܥܢܝ ܐܝܬܢ ܫܩܘܩܐ ܒܝܠ ܫܡܥܚܬܐ ܕܝܗ. ܩܪܝܐ ܠܝ ܐܡܪܝܬܐ ܠܐܟܐ، ܐܡܪܝ ܐܢܐ ܒܕܝ ܗܡܙܡܢ ܡܢܗ ܚܕ ܗܡܙܡܬܐ ܚܕܟܐ ܝܠܗ ܦܪܝܫܬܐ ܝܥܢܝ، ܘܝܠܗ ܒܝܠܝ ܒܝܠܟܝ. ܐܡܪܝ ܐܢܐ ܡܨܢ ܓܫܩܢ ܓܘ ܦܘܡܟܝ، ܐܢܐ، ܠܐ، ܩܕܡܝܬܐ ܙܕܥ ܠܗ، ܐܡܪܝ ܒܥܝܢ ܝܕܥܢ ܡܘܕܝ ܝܠܗ. ܣܒܒ ܐܢܐ ܒܪܫܢ ܗܘܐ، ܐܝܓܗ ܕܗܘܐ ܫܩܘܩ ܪܒܐ ܓܘܪܐ، ܟܐ ܡܚܠ ܣܦܬ̈ܐ. ܦܪܡ ܠܗ ܐܘܦ ܣܦܬܐ. ܐܝܐ ܝܕܥ ܠܝ ܝܥܢܝ ܐܝܐ ܗܘܐ، ܐܡܪܝ ܗܕܟܐ، ܗܕܟܐ، ܗܕܟܐ ܝܠܗ، ܐܡܪܝ ܓܪܒ ܩܡ ܝܡܢ ܚܕܟܡܐ exercise ܩܕ ܥܒܕܐ. ܚܕܟܡܐ ܗܝܪܐ ܠܗ. ܐܝܢܐ ܐܝܐ ܡܨܝ surgical، ܐܝܓܗ ܕܝܠܗ ܝܠܗ ܙܥܘܪܐ ܡܨܝ ܕܘܪܝ ܠܗ ܐܝ ܦܬܚܬܐ. ܘܡܨܝ ܡܦܠܚܬܐ ܩܐ ܕܐܝܐ، ܡܨܝ ܡܦܠܚܬܐ ܓܘ music، 100 ܡܢ 100. ܡܨܝ ܡܦܠܚܬܐ ܒܟܠ ܗܕܡ̈ܐ ܕܦܓܪܐ ܡܢ diaphragm ܘܠܥܠ، ܐܢ ܐܝܬܢ ܚܕ ܚܠܛܐ ܒܝܗ، ܘܗܘ ܚܠܛܐ ܡܥܒܘܕܐ ܝܠܗ ܪܬܡܐ ܕܝܘܟ ܠܐ ܗܘܐ ܕܘܙ. ܘܛܘܦܣܐ ܪܒܐ ܐܢܫ̈ܐ ܗܡܙܡܝ ܡܢ ܓܘ ܢܚܝܪܐ. ܡܨܬ ܐܢܝ ܡܢܕܝܢ̈ܐ ܥܒܕܬ. ܝܥܢܝ ܦܪ̈ܨܘܦܐ ܕܝܢܐ ܒܩܪܝܐ ܓܘ ܕܐܗܐ ܝܘܠܦܢܐ، ܚܩܠܐ ܝܘܠܦܢܝܐ، ܡܬܗܘܝܢܬܐ ܝܠܗ ܕܦܠܚܝ ܐܦ ܓܘ ܒܝܬ ܟܪ̈ܝܗܐ، ܒܝܬ ܐܣܝܘܬܐ. 100 ܡܢ 100. ܐܣܝܐ ܒܩܐ ܗܕܟܐ. 100 ܡܢ 100. 100 ܡܢ 100. ܐܝܬܢ ܬܪܝ ܡܢܕܝܢ̈ܐ ܡܨܢ ܬܚܪܢ ܠܗܘܢ ܗܕܝܐ ܩܐ ܛܘܦܣܐ. ܐܢܐ ܓܘ ܩܪܝܬܝ، ܟܕ ܝܘܢ ܒܩܪܝܐ master PhD ܕܝܝ، ܦܠܓܐ ܕܝܠܕ̈ܐ ܕܝܢ ܠܐ ܝܗܘܘ ܒܩܪܝܐ ܥܠܡܐ ܕܠܫܢܐ. ܒܩܪܝܐ ܝܗܘܘ ܥܠܡܐ ܕܠܫܢܐ ܩܕ ܐܙܠܝ ܠhospital ܡܦܠܚܝ ܠܗ ܩܐ ܡܪ̈ܥܢܐ ܕܝܗ. Speech therapist. Speech therapist ܝܠܗ ܩܪܝܐ 50 ܡܢ 100 ܡܢ ܝܘܠܦܢܐ ܕܝܝ ܘ50 ܡܢ 100 medical. ܐܣܝܘܬܐ. ܐܣܝܘܬܐ. ܐܚܢܢ 50 ܡܢ 100 ܐܗܐ ܝܠܗ ܘ50 ܡܢ linguistics. ܪܒܐ ܪܒܐ ܡܢܕܝܢ̈ܐ ܐܝܬܢ ܡܨܬ، ܚܕܟܡܐ ܡܢܕܝܢ̈ܐ ܐܢܐ ܡܘܕܟܪܢ ܓܘ ܚܕܟܡܐ ܟܬܒ̈ܐ. ܡܨܬ ܡܦܠܚܬ ܥܠܡܐ ܕܠܫܢܐ ܩܕ ܒܢܬ ܐܢܫ̈ܐ ܥܒܕܐ ܓܫܘܫܘܬܐ. ܕܐܟܝ، ܐܝܬܠܢ ܛܘܦܣܐ؟ ܐܢܐ ܪܒܐ ܓܗ̈ܐ ܐܝܬܢ ܒܫܡܥܢ ܚܕ ܐܢܫܐ ܡܝܕܥܢ ܗܘܐ ܡܢ ܡܘܕܝ ܠܫܢܐ ܝܢܐ. ܦܐ ܐܘܢ ܐܢܐ ܡܨܢ ܫܚܠܦܢ ܩܠܝ. ܩܐ ܛܘܦܣܐ ܐܝܬ ܚܕܟܡܐ ܠܫܢ̈ܐ ܐܢܐ ܡܨܢ ܫܚܠܦܢ. ܐܢܐ ܠܐ ܝܕܥܢ Greek. ܐܝܢܐ ܐܢܐ ܝܕܥܢ system ܕܪܬܡܐ ܕGreek. ܝܕܥܢ. ܐܝܓܗ ܕܗܡܙܡܢ Greek، ܗܘ ܒܘܩܪܐ ܩܕܡܝܐ ܝܠܗ، Are you Greek؟ ܝܐܡܪ ܠܐ. ܝܐܡܪ ܕܐܟܝ ܕܒܝܕܥܝܐ ܐܘܐ ܪܬܡܬܐ؟ ܝܐܡܪ ܐܢܐ ܝܕܥܢ system ܕܝܘܟܘܢ ܡܘܕܝ ܝܠܗ، ܫܚܠܦܢ ܩܠܝ. ܩܐ ܛܘܦܣܐ، ܕܝܘܢ ܓܘ university، ܫܒܒܝ ܝܗܘܐ ܝܗܘܕܝܐ، ܒcomputer sciences professor ܝܗܘܐ. ܐܬܐ ܠܗ ܟܣܠܝ ܐܡܝܪܗ، ܝܕܥܬ Greek؟ ܐܡܝܪܝ ܠܐ. ܐܡܝܪܝ ܚܕܟܡܐ ܚܒܪ̈ܢܐ ܝܕܥܢ، ܫܠܡܐ، ܕܪܝܐ، ܗܕܟܐ ܡܢܕܝܢ̈ܐ. ܐܡܝܪܗ ܗܪ ܐܢܐ ܒܥܝܢ، ܡܘܕܝ ܝܐܡܪܬ ܩܐ good morning؟ ܐܡܝܪܝ ܟܠܝܡܝܪܐ. ܐܡܝܪܝ ܩܐ ܡܘܕܝ ܕܒܩܘܪܐ؟ ܐܡܝܪܝ ܝܡܝ ܝܠܗ ܓܘ ܒܝܬܐ ܕܣܒ̈ܐ، ܘܓܘ ܗܕܟ ܐܘܬܚ ܝܠܗ ܡܢ ܚܕܐ ܒܟܬܐ ܓܪܝܟܢܝܬܐ. ܐܡܪܐ ܒܣ ܒܥܝܢ ܚܕ ܝܘܡܐ ܐܙܠܢ ܬܡܐ ܕܪܢ ܫܠܡܐ ܒܠܫܢܐ ܕܗܝ ܓܪܝܟܢܝܬܐ. ܗܐ، ܐܡܝܪܝ ܟܠܝܡܝܪܐ. ܟܠܝܡܝܪܐ. ܥܒܪܗ ܚܕܐ ܫܒܬܐ ܐܬܐ ܠܗ، ܐܡܝܪܝ ܩܬܘ ܚܫ ܠܘܟ؟ ܐܡܝܪܗ ܗܐ. ܐܢܐ ܐܡܝܪܝ، ܐܢ ܐܝܢ ܗܪ ܠܐ ܓܘܘܒ ܠܗ، ܠܐ ܓܫܩ ܠܒܝ. ܐܡܝܪܝ ܡܘܕܝ ܐܡܝܪܘܟ؟ ܐܡܝܪܝ ܟܠܝܡܝܪܐ. ܐܡܝܪܝ that's American, that's not Greek. Greek is ܟܠܝܡܝܪܐ. ܦܡܨܬ ܒܕܢ، ܡܨܬ ܡܠܦܬ، ܝܥܢܝ، ܐܝܬ ܡܓܕ ܠܐ ܝܘܢ ܦܠܝܚܐ ܒܕܐܘܐ ܫܘܠܐ، ܐܝܢܐ ܐܘ ܫܘܠܐ ܐܝܬ ܡܓܕ ܡܚܒܢܗ، ܡܢ ܣܒܒ ܡܨܬ ܠܫܢܘܟ ܫܚܠܦܬ، ܪܬܡܐ ܕܝܘܟ ܫܚܠܦܬ، ܐܝܟ ܕܐܘ ܐܢܫܐ ܐܚܪܢܐ ܗܡܙܡ. ܐܗܐ، ܐܢ ܐܢܐ ܕܝܪܢ ܗܘܐ ܠ20 ܫܢ̈ܐ، 30 ܫܢ̈ܐ ܒܚܝܝ، ܒܠܓܢ ܗܘܐ ܒܕܐܗܐ ܡܢܕܝ، ܩܡ ܡܠܦܬ، ܣܒܒ ܐܢܐ ܕܐ ܒܪܘܢܝ ܝܠܗ major ܓܘ army، ܗܕܝܐ diplomat ܝܠܗ. ܐܝܬ ܡܓܕ ܝܠܝܦܐ ܝܠܗ ܚܕܟܡܐ ܡܢܕܝܢ̈ܐ ܡܢܝ، ܐܝܓܗ ܕܝܗܘܐ ܒܩܪܝܐ Spanish، ܪܒܝܬܐ ܕSpanish ܐܡܪܐ ܠܗ ܩܬܘ ܐܢܬ ܩܡܘܕܝ ܕܒܪܝܛܢܝܐ ܡܚܕܝܢ ܡܐܝܟܐ؟ ܐܡܪܗ my father. ܐܝܬ، ܝܥܢܝ ܡܦܠܚܝܬܐ ܠܐ ܝܠܗ ܚܕ ܡܢܕܝ ܒܣ theoretical، ܐܡܪܢ نظري، ܠܐ. ܐܝܬ علم ܓܘܗ. ܪܒܐ ܪܒܐ ܨܦܝܝ.